အာရခ ပြည်သူပြည်သားတို့အားလုံး သာလီစွ ညစာပါရှင့်ပါ။ ကျွန်တော်တို့ အာရခ Precise Media ၏ ညစာပါ သတင်းအစီအစဉ်ကနေ ပြန်လို့ ကြိုဆိုလိုက်ပါတယ်။ 1386 ခုနှစ် တပေါင်းလပြည့်ကျော် 4 ရက်၊ ခရစ်ယာန် 2025 ခုနှစ် မတ်လ 17 ရက် တနင်္လာနေ့ ညစာပါ သတင်းအစီအစဉ်ကိုလေ ကျွန်တော် တညာဦးနဲ့အတူ အကျွန်တော် မြတ်လီပြေက ပူးတွဲတင်ဆက်ပေးလော့ဖို့ ဖြစ်ပါရေ။ ဟုတ်ပါယမ မြတ်လီပြေ၊ အေနေ့ ညစာပါမှာ နားထောင်ကြရဖို့ ပြည်တွင်းသတင်းတိကတော့ခါ တောင်ကုတ်မှာ နေအိမ်ထဲ မိုင်းပေါက်ကွဲလို့ အမျိုးသမီးတစ်ယောက် ထိခိုက်ဒဏ်ရာရလာပါရေ။ ကျောက်ဖြူမှာ မီးသတ်ဝန်ထမ်းတိကို စစ်ရေးအတွက် စစ်ကောင်စီ အသုံးပြုလာဆိုတဲ့ သတင်းနဲ့ ဧရာဝတီ၊ ပခုက္ကူနဲ့ မကွေးတို့မှာ စစ်ဘေးရှောင်နေရ ရခိုင်ဒေသခံတို့ကို စစ်ကောင်စီ ဆက်တိုက်ဖမ်းဆီးနေဆိုတဲ့ သတင်းတို့ ဖြစ်ပါရေ။ မ မြတ်လီပြေဘက်က ရဟုနေရ သတင်းတိကိုလည်း တစ်ခါလောက် ပြောပြပေးပါနော် ။ ဟုတ်ပါရေ ကိုတညာဦး။ အကျွန်တော် ပြောပြပေးဖို့ ပြည်ပသတင်းတိကတော့ခါ နောင်ချိုမြို့ကို စစ်ကောင်စီ လေကြောင်းတိုက်ခိုက်မှု ဖြစ်စဉ်အတွင်း သံဃာတော်တစ်ပါးအပါအဝင် ပြည်သူ 9 ယောက် သေဆုံးပြီးကေ 17 ယောက် ထိခိုက်ဒဏ်ရာရ သတင်း၊ အမေရိကန်မှာ လေဆင်နှာမောင်း တိုက်ခိုက်လို့ လူ 34 ယောက် သေဆုံးပြီးကေ 29 ယောက် ဒဏ်ရာရ သတင်းနဲ့ ယီမင်မှာ ဟူသီလက်နက်ကိုင်အဖွဲ့ကို အမေရိကန် လေကြောင်းတိုက်ခိုက်လို့ အရှင် 9 ယောက်အပါအဝင် 53 ယောက် သေဆုံး သတင်းတို့ ဖြစ်ကြပါရေ။ အကိုဘက်သို့ ရဟုနေရ သတင်းတိကို အရင်ဦးဆုံး တစ်ခေါက်လောက် ပြောပြပေးပါဗျာ။ တောင်ကုတ်မှာ နေအိမ်ထဲ မိုင်းပေါက်ကွဲလို့ အမျိုးသမီးတစ်ယောက် ထိခိုက်ဒဏ်ရာရလာပါရေ။ တောင်ကုတ်မြို့မှာ ဒီနေ့ မတ်လ 17 ရက်နေ့ နေ့ခင်း 11 နာရီ 15 မိနစ်က အကြမ်းဖက် ဖက်ဆစ်စစ်ကောင်စီတပ်က လူနေအိမ်ထဲမှာ ထောင်ထားရ စစ်ကျန်မိုင်းတစ်လုံး ပေါက်ကွဲမှုဖြစ်လို့ မြို့ခံအမျိုးသမီးတစ်ယောက် ဒဏ်ရာရလာရေလို့ ဒေသခံတိက ပြောပါရေ။ ဒဏ်ရာရလာရ လူစော တောင်ကုတ်မြို့ ကမ်းပိုင်ရပ်ကွက်က ဒေါ်တွန်တွန်ဦး 60 နှစ် ဖြစ်ပါရေ။ ဒေါ်တွန်တွန်ဦးစော ဒီနေ့ နေ့ခင်း 11 နာရီ 15 မိနစ်လောက်မှာ သူ့နေအိမ်ထဲမှာ သန့်ရှင်းရေးလုပ်နေစဉ် အရင်က အကြမ်းဖက် ဖက်ဆစ်စစ်ကောင်စီတပ်က အိမ်ထဲမှာ ထောင်ထားရ စစ်ကျန်မိုင်းတစ်လုံး ပေါက်ကွဲခစွာလို့ ဒေသခံတစ်ယောက်က အာရခ Precise Media ကို ပြောပါရေ။ ယင်းမိုင်းပေါက်ကွဲမှုကြောင့် ဒေါ်တွန်တွန်ဦးမှာ ဗိုက်ဖက်ပါ ထိခိုက်ဒဏ်ရာရလာပြီးကေ ဆေးကုသမှု ခံယူနေရရေလို့ ဆိုပါရေ။ ယင်းအပြင် ယင်းမိုင်းပေါက်ကွဲမှုကြောင့် ဒေါ်တွန်တွန်ဦး၏ နေအိမ်မှာလည်း ပျက်စီးလာရေလို့ ဆိုပါရေ။ ကုန်ခါရ မတ်လ 11 ရက်နေ့ကလည်း အကြမ်းဖက် ဖက်ဆစ်စစ်ကောင်စီတပ် ထောင်ထားရ စစ်ကျန်မိုင်းတစ်လုံးကို တနင်းမိရာက ပေါက်ကွဲမှုဖြစ်ပနာ တောင်ကုတ်မြို့ ကမ်းပိုင်ရပ်ကွက်က အမျိုးသားတစ်ယောက် ခြေတစ်ဖက် ပြတ်ထွက်လာခပါသေးရေ။ အာရခ ပြည်သူ့တော်လှန်ရေးအစိုးရအနေနဲ့လည်း အာရခဒေသအတွင်း မိုင်းနဲ့ စစ်ကျန်လက်နက်အန္တရာယ် ပညာပေးဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင် ဖြန့်ဝေစွာတိ၊ မိုင်းရှင်းလင်းရေးလုပ်ငန်းတိကို အင်တိုက်အားတိုက် ဆက်တိုက်လုပ်ဆောင်လို့ ဟင်းနေပါရေ။ ဆက်လက်ပြီးကေ ကျောက်ဖြူမှာ မီးသတ်ဝန်ထမ်းတိကို စစ်ရေးအတွက် စစ်ကောင်စီ အသုံးပြုလာဆိုတဲ့ သတင်းပါ။ လတ်တလော အကြမ်းဖက် ဖက်ဆစ်စစ်ကောင်စီနဲ့ အာရခတပ်တော်တို့ တိုက်ပွဲဖြစ်ပွားနေရ ကျောက်ဖြူမြို့နယ်မှာ စစ်ကောင်စီစော ဖေဖော်ဝါရီလကုန်ပိုင်းက စပြီးကေ မီးသတ်ဝန်ထမ်းတိကို စစ်ရေးအတွက် အသုံးပြုလာနေရေလို့ မြို့ခံတိက ပြောပါရေ။ လတ်တလော အကြမ်းဖက် ဖက်ဆစ်စစ်ကောင်စီ ထိန်းချုပ်ထားရ ကျောက်ဖြူမြို့နယ်မှာ ပြီးခါရ ဖေဖော်ဝါရီ 20 ရက်နေ့ကစလို့ စစ်ကောင်စီနဲ့ အာရခတပ်တော်တို့ကြား တိုက်ပွဲတိ အပြင်းအထန် ဖြစ်ပွားလို့ ဟင်းနေစွာလည်း ဖြစ်ပါရေ။ ပြီးခါရ လကုန်ပိုင်းက စပြီးကေ မီးသတ်ဌာနက လူတိကို ဂိတ်တိမှာ တွေ့လာရပါရေ။ သူတို့က ကင်းစောင့်စွာနဲ့ ဒေသခံ ခရီးသွားပြည်သူတို့ကို စစ်ဆေးမေးမြန်းစွာတိ လုပ်ပါရေ။ အားလုံးက လက်နက်အပြည့်စုံနဲ့ပါ။ ဂိတ်တိမှာက အရင်ခါပိုင်း စစ်ကောင်စီတပ်သားတိ ကောက်မတွေ့ပါရ။ အားလုံးကို သူတို့က လုပ်နေစွာပါလို့ မြို့ခံတစ်ယောက်က ပြောပါရေ။ လဟိန်း ယင်းမီးသတ်ဝန်ထမ်းတိစော ကျောက်ဖြူမြို့နယ်က ငလပွီ၊ ကျောက်တလုံး၊ ကောင်းမန်းတောင်နဲ့ နန်းဖေးတောင် ရွာတိက စစ်ဆေးရေးဂိတ်တိမှာ အင်အားဖြည့်တင်းထားစွာ ဖြစ်တယ်လို့ သိရပါရေ။ ကျောက်ဖြူမြို့နယ်မှာ တိုက်ပွဲတိအတွင်း အကျအရှုံးများနေရ စစ်ကောင်စီစော စစ်ဆေးရေးဂိတ်တိအပြင် ခလရ 34၊ ခမရ 542၊ ခမရ 543၊ အမှတ် 32 ရဲတပ်ရင်းနဲ့ တခြား တပ်စခန်းဌာနတိက တပ်ဖွဲ့ဝင်တိကိုပါ စစ်မြေပြင်သို့ အင်အားအလုံးအရင်းနဲ့ ပို့ဆောင်ထားရတယ်လို့လည်း သိရှိရပါရေ။ ဆက်လက်ပြီးကေ ဧရာဝတီ၊ ပခုက္ကူနဲ့ မကွေးတို့မှာ စစ်ဘေးရှောင်နေရ ရခိုင်ဒေသခံတို့ကို စစ်ကောင်စီ ဆက်တိုက်ဖမ်းဆီးနေဆိုတဲ့ သတင်းပါ။ ဒေသတွင်း တိုက်ပွဲတိကြောင့် ဧရာဝတီ၊ မကွေးနဲ့ ပခုက္ကူတိုင်းက မြို့နယ်တို့မှာ လာရောက် စစ်ဘေးရှောင်နေကြတဲ့ ဂွ၊ သံတွဲ၊ တောင်ကုတ်နဲ့ အမ်းမြို့နယ်တို့က ဒေသခံ စစ်ဘေးရှောင်တို့ကို အခုရက်ပိုင်းအတွင်းမှာ အကြမ်းဖက် ဖက်ဆစ်စစ်ကောင်စီက ဖမ်းဆီးမှုတိ ဆက်တိုက်လုပ်ဆောင်နေရေလို့ ဒေသခံတိက ပြောပါရေ။ အကြမ်းဖက်စစ်ကောင်စီစော အခု မတ်လ 9 ရက်နေ့ကနေ 14 ရက်နေ့အထိ 6 ရက်အတွင်း ဧရာဝတီ၊ မကွေးနဲ့ ပခုက္ကူမြို့နယ်တို့မှာ စစ်ဘေးရှောင်နေရ ရခိုင်ဒေသခံ 40 ကျော်ကို မတရားဖမ်းဆီးထားပါရေ။ မကွေးတိုင်း ပဒန်းမြို့မှာ စစ်ဘေးရှောင်နေရ အမ်းဒေသခံအများစု ပါဝင်ရ ရခိုင်လူမျိုး 10 ကျော်ကို မတ်လ 14 ရက်နေ့က ပဒန်းမြို့ လမ်းဆုံအနားမှာ အကြမ်းဖက် ဖက်ဆစ်စစ်ကောင်စီ တပ်ဖွဲ့ဝင်တိက မှတ်ပုံတင်ပြခိုင်းပြီးကေ စစ်တပ်မျဉ်းစောင်း မှတ်ပုံတင်ဆိုစွာနဲ့ အကြောင်းပြချက် မရှိဘဲ မတရားဖမ်းဆီးလာရေလို့ ဒေသခံတိက ပြောပါရေ။ ယင်းအတူ ဧရာဝတီ ရေကရင်မြို့နယ်မှာ စစ်ဘေးရှောင်နီရေ အင်း၊ သန်လျင်းနှင့် ဂွမြို့နယ်ရို့က အမျိုးသမီး လေးယောက် အပါအဝင် စစ်ဘေးရှောင် 20 ယောက်ကိုလည်း မတ်လ 9 ရက်နေ့မှာ အကြမ်းဖက် ဖဆ စစ်ကောင်စီ တပ်ဖွဲ့ဝင်တိစွာ နေအိမ်တိ အတွင်း ဝင်ရောက်ပနာ အတင်းအဓမ္မ စစ်ဆေးလာရေလို့ ဒေသခံတိက ဆိုပါရေ။ မတ်လ 11 ရက်နေ့ကလည်း ပဲခူးတိုင်း ဦးရှိုင်းပွန်မြို့ဖက်ကနီ တောင်ကုတ်မြို့နယ်သို့ နေရပ်ပြန်လာရေ တောင်ကုတ်ဒေသခံ ဆယ်ကျော်သက် အမျိုးသမီးရှည် တချို့ အပါအဝင် စစ်ဘေးရှောင် 10 ကျော်ကို ဦးရှိုင်းပွန်မြို့ ညောင်ရွှေတောရွာအနားမှာ စစ်ကောင်စီ တပ်ဖွဲ့ဝင်တိ မတရား ဖမ်းဆီးခပါရေ။ မတ်လ 12 ရက်နေ့ ညစာကလည်း ရခိုင်ကုန်သည် အမ်းဒေသခံ လေးယောက်ကို မကွေးတိုင်း ပဒန်းမြို့နယ် ဆူးပတောက်ရွာနားမှာ စစ်ကောင်စီ တပ်ဖွဲ့ဝင်တိက ဖမ်းဆီးခရေလို့ ဒေသခံတိက ဆိုပါရေ။ အကြမ်းဖက် ဖဆ စစ်ကောင်စီစွာ အရင်ကလည်း ဧရာဝတီမြို့နယ်၊ မကွေးမြို့နယ်နှင့် ပဲခူးတိုင်းမြို့နယ်ရို့မှာ လာရောက် စစ်ဘေးရှောင်နီကေတေ အမ်း၊ သန်လျင်းနှင့် ဂွမြို့နယ်ရို့က စစ်ဘေးရှောင်ရို့ကို အကြောင်းအမျိုးမျိုးပြ ဖမ်းဆီး ငွေညှိစွာ၊ ထောင်ချစွာ၊ မလိုလားအပ်ဘဲ အကြမ်းဖက်တမ်း စစ်ဆေးစွာအပြင် လုပ်ကိုင်စားသောက်ခွင့် ပိတ်ပင်စွာတိကို လုပ်ဆောင်ခပါရေ။ ယင်းအပြင် လဟိမှာလည်း ယင်းမြို့နယ်တိအတွင်း စစ်ဘေးရှောင်နီရေ ရခိုင်ဒေသခံတိကို မတရား ဖမ်းဆီးစွာတိ ဆက်တိုက် လုပ်ဆောင်နီရေပိုင် နေရပ်ကို ပြန်နီကေတေ လူတိကိုလည်း ကင်းဗုံးဝတ်ပနာ ဖမ်းဆီးစွာ၊ စစ်ဆေးရေးဂိတ်တချို့ ဖွင့်ပနာ ဖမ်းဆီးစွာအပြင် အကြောင်းအမျိုးမျိုးပြပနာ နည်းလမ်းမျိုးစုံနှင့် လိုက်လံဖမ်းဆီးလို့ဟဲရေလို့ သိရှိရပါရေ။ ဟုတ်ပါရေကို ဒညဦး အရင်ဦးဆုံးအနေနဲ့ တအောင်းပြည် နောင်ချိုမြို့ကို မတ်လ 16 ရက်နေ့ ညစာပိုင်းမှာ အကြမ်းဖက် ဖဆ စစ်ကောင်စီတပ်က ဂျက်ဖိုက်တာနဲ့ ဗုံးကြဲတိုက်ခိုက်မှုကြောင့် သံဃာတော်တစ်ပါး အပါအဝင် ပြည်သူ ကိုးယောက် သေဆုံးပနာ 17 ယောက် ထိခိုက်ဒဏ်ရာရခရေလို့ ပလောင်ပြည်လွတ်မြောက်ရေးတပ်ဦး၊ တအောင်းအမျိုးသားလွတ်မြောက်ရေးတပ်မတော် PSLF/TNLA က ထုတ်ပြန်ပါရေ။ မတ်လ 16 ရက်နေ့ ညစာ 5 နာရီခွဲမှာ နောင်ချိုမြို့ဟိ စိန်ရတနာ ပရိယတ္တိ စာသင်တိုက်ကို အကြမ်းဖက် ဖဆ စစ်ကောင်စီတပ်က ဂျက်ဖိုက်တာနဲ့ ပေါင် 250 ဗုံးလေးလုံး၊ စက်သေနတ်တိနဲ့ လာရောက် ဗုံးကြဲတိုက်ခိုက်ခပါရေ။ ယင်းဗုံးကျရောက်ပေါက်ကွဲမှုကြောင့် စာသင်တိုက်အတွင်းဟိ ရဟန်းနှစ်ပါး၊ သာမဏေလေးပါး၊ အမျိုးသားတစ်ယောက်နှင့် အမျိုးသမီးနှစ်ယောက် အပါအဝင် စုစုပေါင်း ပြည်သူ ကိုးယောက် ဗုံးစထိမှန် သေဆုံးခရေလို့ ဆိုပါရေ။ ယင်းအပြင် သံဃာတော် 13 ပါးနှင့် ပြည်သူ လေးယောက် ထိခိုက်ဒဏ်ရာရခပြီးကေ လူနေအိမ်နှင့် ကျောင်းဆောင်လည်း ပျက်စီးလာရေလို့ သိရပါရေ။ စစ်ကောင်စီတပ်၏ ဗုံးကြဲချမှုကြောင့် ထိခိုက်ဒဏ်ရာရခရေ လူနာတိကို PSLF/TNLA ဟိ တာဝန်ဟိယေ လူတိနှင့် ပြည်သူတိက ဆေးကုသပေးဖို့ ဝိုင်းဝန်းပို့ဆောင်ပေးခရေလို့ ဆိုပါရေ။ အကြမ်းဖက် ဖဆ စစ်ကောင်စီတပ်ရေ တိုက်ပွဲဖြစ်ပွားခြင်းမရှိဘဲ အရပ်သားပြည်သူတိကို ရည်ရွယ်ချက်ဟိ ဦးတည်ဗုံးကြဲတိုက်ခိုက်နေရေအတွက် ပြည်သူတိအနေနဲ့ စစ်ကောင်စီ၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စိတ်ရည်သတိဟိဖို့ လိုအပ်ပြီးကေ လေကြောင်းရန်ကာကွယ်နိုင်ဖို့ လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ကဖို့ PSLF/TNLA က တိုက်တွန်းထားပါရေ။ ဆက်လက်ပြီးကေ အမေရိကန်နိုင်ငံ ပြည်နယ်ခြောက်ခုမှာ မတ်လ 16 ရက်နေ့က လေဆင်နှာမောင်း တိုက်ခတ်လို့ လူ 34 ယောက် သေဆုံးပနာ 29 ယောက် ထိခိုက်ဒဏ်ရာရခရေလို့ တာဝန်ဟိယေ လူတိက ပြောပါရေ။ မစ္စူရီ အရေးပေါ်စီမံခန့်ခွဲရေး အေဂျင်စီ၏ အဆိုအရ ပြည်နယ်ဟိ ခရိုင် 25 ခုမှာ လေဆင်နှာမောင်း 19 ကြိမ် တိုက်ခတ်ခံရရေလို့ ဆိုပါရေ။ အဆိုပါ လေကြောင်းတိုက်ခတ်လို့ သေဆုံးထိခိုက်ဒဏ်ရာရခရေ လူတိမှာ မစ္စူရီပြည်နယ်၊ အာကန်ဆတ်ပြည်နယ်၊ တက္ကဆက်ပြည်နယ်တိက ဖြစ်ပါရေ။ ယင်းလေဆင်နှာမောင်းကြောင့် လူနေအိမ်အများအပြားနှင့် မော်တော်ကားတိလည်း ပျက်စီးခပြီးကေ လူ 2 သိန်းခွဲ ဓာတ်အားပြတ်ခရေလို့လည်း သိရပါရေ။ အဟိဖက် လူဇီယာနာ၊ ဂျော်ဂျီယာအနောက်ပိုင်း၊ တန်နက်စီအလယ်ပိုင်း၊ အဟိဖက် ဖလိုရီဒါရို့မှာလည်း မုန်တိုင်းအန္တရာယ် အသိပေးချက် ထုတ်ပြန်ထားပါရေ။ ယင်းအပြင် အလာဘားမား၊ တန်နက်စီအပါအဝင် မစ်စီစီပီအလယ်ပိုင်း၊ လူဇီယာနာအဟိပိုင်းနှင့် တန်နက်စီအနောက်ပိုင်းရို့မှာလည်း လျှပ်တစ်ပြက် ရေကြီးခြင်းနှင့် ပြင်းထန်ရေရာသီဥတု အသိပေးချက်တိကို အမျိုးသားမိုးလေဝသဌာနက ထုတ်ပြန်ထားပါရေ။ ဟုတ်ပါရေ။ ယီမင်နိုင်ငံမှာ ဟူသီလက်နက်ကိုင်အဖွဲ့ကို အမေရိကန်က လေကြောင်းတိုက်ခိုက်မှု ပြုလုပ်ခစွာမှာ အရှင်ငါးယောက်အပါအဝင် 53 ယောက် သေဆုံးခရေလို့ ဟူသီလက်နက်ကိုင်အဖွဲ့၏ ကျန်းမာရေးဝန်ကြီးဌာန တာဝန်ဟိယေ လူတစ်ယောက်က မတ်လ 16 ရက်နေ့မှာ ပြောကြားလိုက်ပါရေ။ ကုန်ခရေ မတ်လ 14 ရက်နေ့က အမေရိကန်စွာ ဟူသီလက်နက်ကိုင်အဖွဲ့ကို ပစ်မှတ်ထားပနာ လေကြောင်းတိုက်ခိုက်မှုတစ်ခု ပြုလုပ်ခစွာမှာ အရှင်ငါးယောက်အပါအဝင် 53 ယောက် သေဆုံးခစွာ ဖြစ်ပါရေ။ အမေရိကန်က အဆိုပါ လေကြောင်းတိုက်ခိုက်မှုစွာ ပင်လယ်နီထဲက ဟူသီလက်နက်ကိုင်အဖွဲ့ကို တိုက်ခိုက်ခစွာ ဖြစ်ပြီးကေ ပင်လယ်နီမှာ အမေရိကန်သင်္ဘောတိကို ဟူသီတိ ရပ်တန့်ရေအချိန်အထိ ဒုံးကျည်ထိုးစစ်ကို ဆက်လုပ်လားဖို့လို့ တုံ့ပြန်ပြောဆိုထားပါရေ။ အစ္စရေးက ဂါဇာပိတ်ဆို့အရေးယူထားစွာကို မဖယ်မရှားမချင်း ပင်လယ်နီထဲက သင်္ဘောတိကို တိုက်ခိုက်လို့ဖို့ ဖြိုက်ပြီးကေ လေကြောင်းတိုက်ခိုက်မှုနန့် ပတ်သက်လို့လည်း ပြန်လည်တုံ့ပြန်လို့ဖို့လို့ ထုတ်ပြန်ချက်မှာ ဖော်ပြထားပါရေ။ ကုလသမဂ္ဂ အထွေထွေအတွင်းရေးမှူးချုပ် အန်တိုနီယို ဂူတာရက်စ် ကရို့ခါ ယီမင်မှာ ထိန်းထိန်းသိမ်းသိမ်းနန့် စစ်ရေးလှုပ်ရှားမှုတိ အားလုံးကို ရပ်ဆိုင်းဖို့ မတ်လ 16 ရက်နေ့မှာ တောင်းဆိုခါပါရေ။ ဟုတ်ပါယ မမရဲလီပရေ။ အခုတစ်ခါတော့ ကျွန်တော်တို့ အားကစားသတင်းလေးကိုလည်း တင်ဆက်ပေးခဲ့ပါမယ်။ 1955 ခုနှစ်နောက်ပိုင်း ပထမဆုံးအကြိမ်အဖြစ် နယူကာဆယ်အသင်း ကာရာဘောက်ဖလား ရဟိန်းဆိုရေ သတင်းပါ။ နယူကာဆယ်အသင်းစွာ ညက လီဗာပူးအသင်းနန့် ကစားခါရေ ကာရာဘောက်ဖလား ဗိုလ်လုပွဲမှာ 2 ဂိုး 1 ဂိုးနန့် အနိုင်ရပနာ 1955 ခုနှစ်နောက်ပိုင်း ပထမဆုံးအကြိမ်အဖြစ် ဗြိတိန်ဆုဖလားကို ပြန်လည်ရယူနိုင်ခါပါရေ။ ဒေပွဲစဉ်မှာ နယူကာဆယ်အသင်းအတွက် ဂိုးတိကို ပွဲချိန် 45 မိနစ်နန့် 52 မိနစ်ရို့မှာ ဘဲကစားသမား ဒန်နီ အဲဗန်နန့် တိုက်စစ်မှူး အိဆက်ရို့က သွင်းယူခါခဲ့ပြီးကေ လီဗာပူးအသင်းအတွက် ချေပဂိုး 1 ဂိုးကိုတော့ခါ တိုက်စစ်မှူး ကီယက်ဆာက သွင်းယူခါပါရေ။ လီဗာပူးအသင်းစွာ ဒေလထဲမှာ ချန်ပီယံလိဂ်ပြိုင်ပွဲကလည်း ထွက်ခါရပနာ ကာရာဘောက်ဖလား ဗိုလ်လုပွဲမှာလည်း ရှုံးနိမ့်ခါစော်ကြောင့် ဒေနုဲင်း ဘောလုံးရာသီမှာ သူရို့အတွက် ဆုဖလား မျှော်လင့်ချက်အဖြစ် ပရီးမီးယားလိဂ်ဖလား တစ်လုံးရာ ကျန်ဟိန်းနုပါဗျ။ နယူကာဆယ်အသင်းစွာ အသင်းသမိုင်းတစ်လျှောက် ပရီးမီးယားလိဂ်ဖလား လေးကြိမ်၊ FA ဖလား ခြောက်ကြိမ်နန့် ကီုမီနတီတိုက် တစ်ကြိမ် ရဟိန်းထားပနာ ကာရာဘောက်ဖလားကိုတော့ခါ အခု ပထမဆုံးအကြိမ် ရဟိန်းခါစော်လည်း ဖြိုက်ပါရေ။ ဟုတ်ပါရေ ကိုတင်ညဦး။ အက်တလက်တီကိုအသင်းကို 4 ဂိုး 2 ဂိုးနန့် အနိုင်ယူပနာ စပိန်လာလီဂါ အမှတ်ပေးဇရပ်ကို ဘာစီလိုနာအသင်း ဆက်လက်ဦးဆောင်နေပါရေ။ မတ်လ 16 ရက်နေ့ ညက ကစားခါရေ ပွဲစဉ်မှာ ဘာစီလိုနာအသင်းဖက်က ဖီရန်တိုရက်စ်၏ ဟက်ထရစ်ဂိုး၊ လန်ဒိုစကီ၏ သွင်းဂိုး 1 ဂိုးနန့် အက်တလက်တီကိုအသင်းကို အဝေးကွင်းမှာ အနိုင်ယူခါစော်ပါ။ လာလီဂါ 27 ပွဲ ကစားလို့အပြီး ရမှတ် 60 နန့် အမှတ်ပေးဇရပ်ကို ဦးဆောင်နိုင်ခါရေ ဘာစီလိုနာအသင်းစွာ 28 ပွဲ ကစားပနာ ရမှတ် 60 နန့် ဒုတိယနေရာက ရီးယဲကို ဂိုးကွာချက် 8 နန့် ဦးဆောင်နေစော် ဖြိုက်ပါရေ။ အက်တလက်တီကိုအသင်းကရို့ခါ ရမှတ် 56 မှတ်နန့် အဆင့် 3 နေရာမှာ ရပ်တည်နေပနာ တန်ဆင့်ဆုံအဆင့်မှာရို့ခါ လီဂါနက်စ်၊ လက်စ်ပါမက်စ်၊ ဗလာဒိုလစ်အသင်းရို့ ကျရောက်နေကြောင်း သိရပါရေ။ နောက်ဆုံးတစ်ပုဒ်အနေနန့် ရိုနယ်ဒို၏ ဂိုးသွင်းစံချိန်ကို အမ်ဘာပေ ကျော်တက်ဆိုရေ သတင်းပါ။ ရီးယဲမက်ဒရစ်အသင်း တိုက်စစ်မှူး အမ်ဘာပေအနေနန့် ဗီလာရီးယဲအသင်းနန့် ပွဲမှာ သွင်းဂိုး 2 ဂိုး သွင်းယူခါပြီးနောက် ဘရာဇီးဂန္ဓဝင် ရိုနယ်ဒို၏ ရီးယဲကစားသမားဘဝ ပွဲဦးထွက်ရာသီ သွင်းဂိုးစံချိန်ကို ကျော်တက်နိုင်ခါကြောင်း သိရပါရေ။ ပြီးခါရေ မတ်လ 15 ရက်နေ့က ဗီလာရီးယဲကို 2 ဂိုး 1 ဂိုးနန့် အနိုင်ရခါရေ ယင်းပွဲမှာ အမ်ဘာပေက ရီးယဲအတွက် 2 ဂိုး သွင်းယူခါပြီးနောက် ဒေရာသီ ပြိုင်ပွဲစဉ် သွင်းဂိုး 31 ဂိုးတိ ဟိန်းလာပနာ ဘရာဇီးဂန္ဓဝင် ရိုနယ်ဒို၏ ရီးယဲမက်ဒရစ်ကစားသမားဘဝ ပွဲဦးထွက်ရာသီ သွင်းဂိုးအရေအတွက်ကို ကျော်တက်နိုင်ခါစော် ဖြိုက်ပါရေ။ ဘရာဇီးဂန္ဓဝင် တိုက်စစ်မှူး ရိုနယ်ဒိုစွာ 2002 ခုနှစ် နွေရာသီက အင်တာမီလန်အသင်းကနေ ရီးယဲအသင်းသို့ ပြောင်းရွှေ့လာပြီးနောက် ပွဲဦးထွက်ရာသီမှာ ပြိုင်ပွဲစဉ် သွင်းဂိုး 30 အထိ သွင်းယူခါစော် ဖြိုက်ကြောင်း သိရပါရေ။ အသက် 26 နှစ်အရွယ် အမ်ဘာပေအနေနန့် ဒေရာသီ မပြီးခင် နောက်ထပ် 2 ဂိုးရာ သွင်းယူနိုင်ပါက 2009-2010 ခုနှစ်က စီရိုနယ်ဒို စံချိန်တင်ထားရေ ရီးယဲကစားသမားဘဝ ပွဲဦးထွက် သွင်းဂိုး 33 ဂိုးကိုလည်း လိုက်မီဖို့ ဟိန်းနေပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျော်ယုံ မောင်နှမနှစ်ယောက်က ပြောပြပေးခါစော်ပါ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို မော်ထောက်ဘက် 8 နာရီနန့် ညစာဘက် 8 နာရီရို့မှာ Facebook Page အပြင် Telegram Channel နန့် YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းရို့ ကျန်းမာရွှင်လန်း စိတ်ဝမ်းသာ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖွံ့ဖြိုးရေ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမရို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်ပေးခါခဲ့လို့လည်း ကျေးဇူးအများကြီးတင်ပါရေ။